ၶၢဝ်ႇတေဢွၵ်ႇမႃးၼၼ်ႉၶႃႈ။ ၸႂ်ႈဢႃႈ။ သႃႇထုၶႃႈ။ သႃႇထုၶႃႈ ၸဝ်ႈပေႃႈၶႃႈ သႃႇထု။ 6 7 8 9 ၸႂ်ႈဢႃႈ။ ၸႂ်ႈလမ်းၼႆႉၼေႃႈ။ သႃႇထုၶႃႈ ၸဝ်ႈပေႃႈ သႃႇထုၶႃႈ သႃႇထုၶႃႈ ၸဝ်ႈပေႃႈ သႃႇထုၶႃႈ သႃႇထုၶႃႈ ၸဝ်ႈပေႃႈ။ ဢလူဝ်း ၶုၼ်မၼ်းၼိူဝ်ႉပေႃးယုၵ်ႉဢႃႈ ၶုၼ်မၼ်းၼိူဝ်ႉပေႃးယုၵ်ႉဢႃႈ ၶုၼ်မၼ်းၼိူဝ်ႉပေႃးလုၵ်ႉမူတ်းဢႃႈ ပီႈၼွင်ႉႁဝ်းဢိူၺ်း။ ဢလူဝ်း ဢလူဝ်း လူဝ်း လူဝ်း လႆႈႁၼ် ၶုၼ်ၼိူဝ်ႉပေႃးယုၵ်ႉ ၶုၼ်ၼိူဝ်ႉပေႃးလုၵ်ႉၼေႃႈ ၶုၼ်ၼိူဝ်ႉပေႃးလုၵ်ႉ။ ဢလူဝ်း ၶုၼ်ၼိူဝ်ႉပေႃးလုၵ်ႉၼေႃႈ ၸႂ်ၼႆႉ မိူၼ်ႁိုဝ်ဝႆႉၵေႃႈ ဢမ်ႇႁူႉပေႃးၵီႈႁူႉ ၼၼ်ႉၼႃႇဝႃႈ ဢလူဝ်း ၸဝ်ႈပေႃႈ လုၵ်ႉတင်းတူဝ်တင်းၶိင်းဢႃႈ။ သဝ်း သဝ်း။